कलांगम देवटना उरुपे में कपटलेना वनारी मनहारी सुकुमाली नुबतमा। हठात मु सका गाड़ी धरी आस गोटे पिलेटा तार गोटे गीत ए नुआ बाहर आप जानी मनिके मागे हिते मनिके मागे हिते गोटे श्रीलंका बहुत वायरल हो से गीत ए मिलियन ट्रिलियन व्यू लगे से गीत सकाଳେ ମୁଁ ଆସୁଛି ଗୋଟେ ଛୁଆଟେ ତାର ସେ ଗୀତ ଶୁଣି ଏତେ ଇନ୍ସପିରେସନ୍ ଏତେ ମୋଟିଭେଟ୍ ହେଇଯାଇ ସେ ଗୀତରେ ଅବଶ୍ୟ ଲିରିକ୍ସ କିଛି ବୁଝିପାରୁନି ମୁଁ ଘରୁ ଫେରୁଛି ସେ ତାର ଗୀତଟେ ଗାଉଛି ମନିକେ ମାଘ ହୋଇତେ ଆରେ ମୁଁ ହଠାତ୍ ଚୋକ ମହିଳା ଆରେ ଇଏ କି ଗୀତ ଆରେ ଶୁଣିଲୁ ଇଏ କ'ଣ ଏମିତି କ'ଣ ଗୀତ ଗାଉଛୁ ତୁ ମନିକେ ମାଘ ହୋଇତେ କ'ଣ ଇଏ ନା ତମେ ଶୁଣିନ ବୋଧେ ତମେ ସେ ଗୀତ କାଲି ମୁଁ ରାତିରେ ଟୋଟାଲ୍ ରାତି ସାରା ଏ ଗୀତ ଶୁଣିଛି ବାପା ଫୋନ୍ ରଖିଥିଲା ବାପାଠାରୁ ଫୋନ୍ ଆଣି ରାତି ସାରା ଏ ଗୀତ ମୁଁ ଶୁଣି ତମେ ବିଶ୍ୱାସ କର राति सारा मनिके माघ होते गीतटा एक्चुअली मनिके मागे हिते कौन आजिकल कह हम पिला लिरिक्स भी चेंज कर